ତ ହାଏ ସାଙ୍ଗମାନେ, ଜୁହାର। ମୁଇଁ ଶିବା ସ୍ୱାଗତ କରୁଛେଁ ଆପଣଙ୍କୁ ଆମ ୟୁଟ୍ୟୁବ୍ ଚ୍ୟାନେଲ୍ DSS take କେ। ଆଜି ଆପଣମାନଙ୍କ ଲାଗି ସେ ବହୁତ ବଡ଼ ଅଫର୍, ଯେନ୍ ଆପଣମାନେ ଜାନିକରି ବହୁତ ସାରା ଲୋକ୍ ଖୁସି ହେଇଯିବେ, କାହିଁକି ନା ଇ ଅଫର୍ରେ ଆପଣଙ୍କୁ ମିଲିଯିବା 5 ଲାଖ ଟଙ୍କା। ତ 5 ଲାଖ ଟଙ୍କା ଆପଣମାନେ କେନ୍ତା କରି ପାଇବେ, ଏଇଟା ଜାନିବାର୍ ଲାଗି ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ଆଉ ଭିଡ଼ିଓ ଯଦି ଭଲ୍ ଲାଗୁଛେ, ତାହେଲେ ଆପଣମାନେ ଆମର ୟୁଟ୍ୟୁବ୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରିଦେବେ, ଭିଡ଼ିଓକେ ଲାଇକ୍ କରିଦେବେ। ମୁଇଁ ନା ଆପଣଙ୍କୁ ଫୁଲ୍ ଡିଟେଲ୍ସରେ ନାଇଁ କହିଦଉଛେ, ଯେନ୍ ଦ୍ୱାରା କି ଆପଣମାନେ 5 ଲାଖ ଟଙ୍କା ଯେନ୍ ପାଇପାରବେ। ତ ଏଟା ହଉଛେ BSKY ନବୀନ କାର୍ଡ, ଯେନ୍ଟା କି ବହୁତ ସାରା ଲୋକ୍ ଜାନିଥିବେ, ବିଜୁ ସ୍ୱାସ୍ଥ୍ୟ କଲ୍ୟାଣ କାର୍ଡ ଯେନ୍ଟା କି ଥିଲା, ଯେନ୍ଥିରେ ବହୁତ ସାରା ଲୋକ୍ ଯେନ୍ଟା କି ଆପ୍ଲାଏ କରିଥିଲେ, ଆଉ ସେନେ ସେମାନକେ ମାନେ ଗୁଟେ ଗୁଟେ ଯେନ୍ ଗଭର୍ନମେଣ୍ଟ ହସ୍ପିଟାଲକେ ଯିବେ, ସେ ହସ୍ପିଟାଲ ୟା ପ୍ରାଇଭେଟ ହସ୍ପିଟାଲ ଯେନ୍ ଥାନକେ ଗଲେ ବି 5 ଲାଖ ପଟେ ଯେନ୍ଟା କି ଚିକିତ୍ସା ଫ୍ରି ମିଲୁଥିଲା। ତ ଇଟା ସେଟା ଅପଗ୍ରେଡ ଭର୍ଜନ ହେଇଛେ, ଯେନ୍ଟା କି BSKY ନବୀନ, ମାନେ ନବୀନ କାର୍ଡ ଯେନ୍ଟା କି ଏବେ ଆସିଯାଇଛେ। ଇ ନବୀନ କାର୍ଡରେ ଆପଣମାନେ ଯେନ୍ କୌଣସି ହସ୍ପିଟାଲକେ ଯାଇକରି ଯେନ୍ଟା କି ଆପଣ ଫ୍ରିରେ ଇଲାଜ କରିପାରବେ। ଆପଣଙ୍କୁ ଇନା 5 ଲାଖ ଟଙ୍କା ପର୍ଯ୍ୟନ୍ତ ଆପଣଙ୍କୁ ମିଲିଯିବା, ଯେନ୍ଟା କି ଆପଣମାନେ ଫ୍ରିରେ ଆପ୍ଲାଏ କରି କରି ଆପଣମାନେ ନେଇକରି ଆପଣମାନେ ଯେନ୍ କୌଣସି ହସ୍ପିଟାଲକେ ଗୋଟେ ଯାଇକରି ଆପଣମାନେ ଯେନ୍ଟା କି ଚିକିତ୍ସା କରିପାରବେ। ତ ଏଇଟା ଆପଣମାନେ କେନ୍ତା ଲିଷ୍ଟ ଦେଖିପାରବେ, ମୁଇଁ ଆପଣଙ୍କୁ ଏଇଟା କହିଦଉଛେଁ। ଆପଣମାନେ ପଲେଇ ଯିବେ ଗୁଗଲକେ। ଗୁଗଲକେ ପଲେଇ ଯିବେ, BSKY ନବୀନ କାର୍ଡ ସେନେ ସର୍ଚ୍ଚ କରିଦେବେ। ସର୍ଚ୍ଚ କଲା ପରେ ଆପଣ ଥ୍ରୀ ଡଟ୍ ଥିବା, ସେନେ କ୍ଲିକ୍ କରି ଆପଣମାନେ ଲିଷ୍ଟ ଚେକ୍ କରିପାରବେ ଯେ ବା ଆପଣମାନେ ଯେନ୍ କୌଣସି ଆପଣଙ୍କର ପଞ୍ଚାୟତକେ, ଆପଣମାନେ ଯେନ୍ ଆପଣଙ୍କର ପଞ୍ଚାୟତ ଅଛେ, ପାଖର ଆଖର ପଞ୍ଚାୟତ, ଯେନ୍ ଆପଣଙ୍କର ଯେନ୍ଟା କି ନିଜର ପଞ୍ଚାୟତ ଅଛେ, ଯେନ୍ଟା କି, ତ ଆପଣମାନେ ସେ ପଞ୍ଚାୟତକେ ଯାଇକରି ଯେନ୍ଟା କି ଆପଣଙ୍କର ଲିଷ୍ଟ ଯେନ୍ଟା କି ଆପଣମାନେ ଚେକ୍ କରିପାରବେ କି କେନ୍ ଲୋକର ଆପଣଙ୍କର ଲିଷ୍ଟ ଆସିଛେ, କେନ୍ ଲୋକର ଲିଷ୍ଟ ନାଇଁ ଆସବାର୍। ଯଦି ଆପଣଙ୍କର ନାଁ ଆସିଛେ, ତାହେଲେ ଆପଣଙ୍କୁ ମିଲିଯିବା BSKY ର ନବୀନ କାର୍ଡ। ତ ଆପଣଙ୍କର ଯଦି ହେଇଯାଇଛେ ଭଲ୍ କଥା, ନି ଆସବାର୍ ମାନେ ଆପଣମାନେ କେନ୍ତା ଆପ୍ଲାଏ କରିପାରବେ, ଏଇ ବିଷୟରେ ମୁଇଁ ଗୁଟେ ଭିଡ଼ିଓ ବନେଇ ଦେଇଛେଁ। ତ ଆପଣମାନେ ଗ୍ୟାରେଣ୍ଟି ସେ ଭିଡ଼ିଓକେ ଦେଖିନେବେ। ଭିଡ଼ିଓ ଯଦି ଭଲ୍ ଲାଗଲା, ତାହେଲେ ଆପଣମାନେ ଆମ ୟୁଟ୍ୟୁବ୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରିଦେବେ, ଭିଡ଼ିଓକେ ଲାଇକ୍ କରିଦେବେ। ମିଲମା ଗୁଟେ ଭିଡ଼ିଓରେ। ଜୁହାର, ଜୟ ମା ସମଲେଇ।